ມາຄັບຜົມ ມື້ນີ້ມາຕີກອບ ເອີຍ ດອກແລກ ພຸ້ນແລ້ວ ແນມເບິ່ງວ່າແມ່ນມັນໄກ ຖ້າແພນກ້ອງໄປນີ້ ແທ້ໆລະ ຕົກຢູ່ຄາຄືບນີ້ ບໍ່ໄດ້ຕີດົນລະຄັບຜົມ ອອກກຳລັງກາຍຢືດເສັ້ນຢືດສາຍ. ເອົາອີກດອກໜຶ່ງ ມາ ໜຶ່ງ ສອງ ອຸ້ຍ ປາບ ຢ່າງຄັກຄັບຜົມ ຕໍ່ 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 ບໍ່ຄັກ ບໍ່ຄັກ ເອົາໃໝ່ຄັບ ແຂນຊ້າຍຕຶງ ອຶບ ປຶ້ງ ສວຍ ສວຍ ລູກນີ້ ສວຍອີ່ຫຼີຢູ່ ເບິ່ງລູກຕໍ່ໄປຄັບ ອ້າວ ມາ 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 ໜຶ່ງ ສອງ ອີກ ຄັກ ຄັກ ຄົນຖະໜັດຊ້າຍເນາະ ຕີກອບ ໄປແຮງ ຕີແຮງ ຖະໜັດຊ້າຍຕີຂວາ ຄັນຖະໜັດຊ້າຍຕີຊ້າຍນີ້ ມັນແພງໂລດ ເພາະອຸປະກອນມັນຫຼາຍ. ມາ ເອົາໃໝ່ ໜຶ່ງ ສອງ ພຸ້ນແລ້ວ ເຮັດໜ້າ ໄປເກັບລູກກອບມາກ່ອນຄັບຜົມ ມາໃໝ່ ມາໃໝ່ ມາ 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 ເອົາໃໝ່ ເອົາໃໝ່ ເບິ່ງດອກນີ້ໂລດ ໄປໄກແທ້ ໃຊ້ເຫຼັກ 5 ຕີເດ້ນີ້ ພຸ້ນແລ້ວ 180 ຫຼາ ຕັ້ມ ອ້າວ ຄັກ ຄັກ ໄປອີກ ໄປອີກ ພຸ້ນແລ້ວ ແນມເບິ່ງລູກບໍ່ທັນຕົກຢູ່ ອີກດອກໜຶ່ງຄັບ ມາ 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 ໜຶ່ງ ສອງ ປຶ້ງ ຄັກ ຄັກ ຄັບຜົມ ສ່ຳນີ້.